སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་སོང་པ་སང་ན་ད་དེ་རིང་ག་ཁྱེར་ཏེ་ན་ང་དང་དེ་ནེ་མདང་ནང་ཙོགས་ལ་དེ་ནེ་སློབ་ཚན་པོ་འགོ་འཛུགས་ཞུས་ན། ཨེ་ནེ་ག་ཁྱེར་ཏེ་ན་ད་མདང་ཨི་ཀ་ན་ངའི་མགོའི་དེ་ནེ་རྒྱ་གར་སྐད་དུ་ཟེར་མཁན་པོ་ན་ཨེ་ནེ་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར་མཁན་པོ་མེ་ནེ་མ་ཞུས་པིན། ཅི་ཟེར་ན་ཡང་ང་དང་མགྱོགས་པ་དེ་ནེ་ཧི་ལིང་ཞིག་བཏང་སྟེ་ཞུས་ན་ཨེ་ནེ་ངེད་ཅག་ཚང་མ་ཞིབ་གསལ་བཅོས་ཏེ་མ་མཁྱེན་ན་ཨེ་ནེ་ང་དང་ཞུ་ཅེས་སི་ཨེ་ནེ་དགོས་པ་རྒྱུ་མཚན་པོ་མ་འགྲུབ་བ་ནོག། ཨེ་ནེ་སོང་པ་སང་ན་ད་དེ་རིང་དེ་ནང་དེ་ནེ་ཤོ་ལོ་ཀ་དང་པོ། ཡོན་ཏན་རང་བཞིན་དགེ་འོས་བདག་གིས་ནི། བདེ་བར་གཤེགས་པའི་གསུང་ཉིད་ལས་བྱུང་བའི། བསོད་ནམས་བདུན་ལྡན་འཕགས་པའི་དབྱངས་འདི་དག། ཅུང་ཟད་ཅིག་བསྡེབས་ཁྱོད་ཀྱིས་གསན་པའི་རིགས། གསུངས་སེ་འདུག་ག་ལེ། ཨེ་ནེ་ད་ཡོན་ཏན་རང་བཞིན་དགེ་འོས་བདག་གིས་ནི་ཟེར་མཁན་པོ་ཅིག། ཨེ་ནེ་ག་ཁྱེར་ཏེ་ན་ད་འདི་དེ་ན་ཤོ་ལོ་ཀ་གཅིག་པོ་ཁྱེར་ཏེ་ན་ཅི་གསུངས་ཏེ་ནོག་ཟེར་ན་རྒྱལ་པོ་བདེ་སྤྱོད་བཟང་པོ་ལ་དེ་ནེ་ག་ཨེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ནེ་ངས་ཁྱེར་ཏེ་ན་སངས་རྒྱས་ཀྱི་དེ་ནེ་ཨེ་ནེ་གསུང་ཡང་མེན་ན་སངས་རྒྱས་ཀྱི་བཀའ་སློབ་ཡང་མེན་ན་སངས་རྒྱས་ཀྱི་དེ་ནེ་བསླབ་བྱ་ཨེ་ནེ་སངས་རྒྱས་སི་མདོར་བསྡུ་ན་ཨེ་ནེ་བཀའ་དང་བསྟན་བཅོས་རྣམས་ན་འབྱུང་བའི་ཨེ་ནེ་བསླབ་བྱ་ཞིག་ཞུ་ཡིན། དེ་ནེ་དེ་བོ་ཉེ་རང་ངིས་ངེས་པར་དུ་གསན་ན་མཛད་ཟེར་ཏེ་ད་མདོར་བསྡུ་ན་རྒྱལ་པོ་ལ་ཨེ་ནེ་ང་དང་ཨེ་ནེ་ག་སྐུལ་མ་ཞུས་ཏེ་ནོག་ཧ་ལེ། ད་ང་དང་དུས་རྒྱུན་ན་དེ་ལ་ང་དང་ཕྱག་དཔེ་ངོ་ནི་ན་ཅི་ཟེར་ནོག་ཟེར་ན་ཉན་པར་སྐུལ་བ་ཟེར་ནོག། ཉན་པར་སྐུལ་བ་ཟེར་མཁན་པོ་ཅིག་ཉེ་རང་ངིས་ཨེ་ནེ་ཉན་དགོས་ཤེས་ཨིན་ནོག། ངེས་པར་དུ་ཉན་ན་མཛད་གསན་ན་མཛད་ཨེ་ནེ་ཟེར་ཏེ་ཨེ་ནེ་ང་དང་སྐུལ་མ་ཞུས་ཏེ་ནོག། ད་ཡོན་ཏན་རང་བཞིན་དགེ་འོས་བདག་གིས་ནི་གསུངས་སེ་འདུག་ག་ལེ། གསུངས་པ་སང་ན་ད་ཡོན་ཏན་རང་བཞིན་དགེ་འོས་ཟེར་མཁན་པོ་ཅིག་སུ་ལ་ཞུས་ཏེ་ནོག་ཟེར་ན་རྒྱལ་པོ་བདེ་སྤྱོད་བཟང་པོ་ལ་ཞུས་ཏེ་ནོག་ཧ་ལེ། ད་རྒྱལ་པོ་བདེ་སྤྱོད་བཟང་པོ་དངོས་སུ་གསུངས་ས་ད་རྒྱལ་པོ་བདེ་སྤྱོད་བཟང་པོ་ཨིན་ནོག། ད་ཨིན་ན་ཡང་ཨེ་ནེ་དངོས་སུ་དེ་ནེ་བརྒྱུད་ནས་ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་ལ་སོགས་པའི་བློན་པོ་མང་པོ་ཞིག་ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་ལ་སོགས་པའི་ཨེ་ནེ་སྐབས་སུ་བབས་པའི་ཨེ་ནེ་བདེན་པ་དེ་ནེ་སངས་རྒྱས་སི་ཆོས་ལ་དད་པ་ཡོད་མཁན་ནང་དེ་ནེ་མགོན་པོ་ཀླུ་སྒྲུབ་ཀྱི་ཨེ་ནེ་ག་གསུང་ལ་ཨེ་ནེ་ག་སློབ་སྦྱོང་བཅོ་སྙིང་འདོད་པ་ཡོད་མཁན་ནི་དེ་ནེ་ང་དང་སྐྱེ་བོའི་ཚོགས་ཨེ་ནེ་ཚང་མ་ལ་གསུངས་ཏེ་ནོག་ཧ་ལེ། ད་ཡོན་ཏན་རང་བཞིན་དགེ་འོས་བདག་གིས་ནི་གསུང་མཁན་པོ་ཅིག་ཡོན་ཏན་རང་བཞིན་ཟེར་མཁན་པོ་ཅིག་ཨེ་ནེ་རྒྱལ་པོ་ཨེ་ནེ་བདེ་སྤྱོད་བཟང་པོ་ཉེ་རང་གཙོས་པའི་དེ་ནེ་བདེན་པ་ང་དང་བཤེས་སྤྲིང་ང་སློབ་སྦྱོང་མཛད་མཁན་ཨེ་ནེ་བཤེས་སྤྲིང་སློབ་སྦྱོང་མཛད་དེ་དེ་ག་ན་ང་དང་ཨེ་ནེ་ཁས་ལེན་མཁན་ནི་གང་ཟག་ཚང་མ་མི་སུ་དང་སུ་ཞིག་ཨིན་ན་ཡང་ཟེར་ཏེ་ནོག་ཧ་ལེ། སོང་པ་སང་ན་དེ་ནེ་ག་ཁྱེར་ཏེ་ན་བདེན་པ་ཨེ་ནེ་ཉེ་རང་ཁྱེར་ཏེ་ན་ཨེ་ནེ་བསོད་ནམས་ཆེན་པོ་དང་ལྡན་པ། ཧ་ལེ། ཨེ་ནེ་ག་ཁྱེར་ཏེ་ན་ཨེ་ནེ་སྟོན་པ་བཅོམ་ལྡན་འདས་ཀྱི་ཨེ་ནེ་གསུང་དང་ཨེ་ནེ་མདོར་བསྡུ་ན་ཨེ་ནེ་སངས་རྒྱས་ཆོས་དགེ་འདུན་ལ་དད་པ་ཡོད་མཁན་ཡིད་ཆེས་ཡོད་མཁན་ཨེ་ནེ་བདེན་པ་སངས་རྒྱས་སི་གསུང་ང་ཨེ་ནེ་ག་དོ་སྣང་ཡོད་མཁན། འོ་སོང་པ་སང་ན་འདི་ཟུག་གི་ཡོན་ཏན་རང་བཞིན་དང་ལྡན་པའི་རྒྱལ་པོ་ཁྱོད་རང་ཟེར་ཏེ་ནོག། ད་དེ་ན་ཙོགས་ལ་དེ་ག་ན་ང་དང་ཅི་དགོས་ནོག་ཟེར་ན་ཨེ་ནེ་རྒྱལ་པོ་ཁྱེར་ཏེ་ན་བདེན་པ་སངས་རྒྱས་ཀྱི་ཨེ་ནེ་གསུང་ང་ཨེ་ནེ་ག་དོན་གཉེར་ཡོད་མཁན། ཨེ་ནེ་རྒྱལ་པོ་ཁོ་རང་རྣམ་དཔྱོད་བློ་གྲོས་དང་ལྡན་མཁན། ཨེ་ནེ་རྒྱལ་པོ་ཁོ་རང་ཁྱེར་ཏེ་ན་ཨེ་ནེ་ཤེས་རབ་ཀྱི་རྩལ་དང་ལྡན་མཁན། འོ་ད་ང་དང་ག་ཁོང་ང་དེ་ནེ་ང་དང་ཨེ་ནེ་ཕྱག་དཔེ་ཞིག་ཡང་མེན་ན་ང་དང་བཀའ་དང་བསྟན་བཅོས་སི་དོན་ཅིག་ཞུས་ན་ཨེ་ནེ་ཁོང་གསན་ཅེས་སི་འདོད་པ་ཡོད་པར་མ་ཟད་ཨེ་ནེ་ག་གསན་པའི་སྟིང་ན་དེ་མ་བརྗེད་ད་ད་རུང་ཨང་ཨེ་ནེ་ག་ཕན་ཐོགས་རང་ཕན་ཐོགས་ཡོང་ཅེས་སི་རྣམ་དཔྱོད་ཀྱི་ཤེས་རབ་དང་ལྡན་མཁན། ཨེ་ནེ་དེ་ན་ནང་ཙོགས་ལ་ཨེ་ནེ་ཁོང་གི་ཐུགས་རྒྱུད་པོ་ཁྱེར་ཏེ་ན་ཧ་ཅང་བཟང་པོ། ཨེ་ནེ་བདེན་པ་ཆོས་དང་མཐུན་པའི་ཨེ་ནེ་ཐུགས་རྒྱུད་ཅིག་ཡོད་པ་སང་ན་ང་དང་ད་ཁ་ག་ཁོང་ང་ཨེ་ནེ་ག་ཕྱག་དཔེ་ཞིག་གསུངས་ན་ཡང་ཨེ་ནེ་གོ་ཆོད་ཅེས་ཡོད་མཁན་ཅིག་དང་ཕན་ཐོགས་ཡོད་མཁན་ཅིག་སོང་པ་སང་ན་ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་ཁྱེར་ཏེ་ན་ཡོན་ཏན་རང་བཞིན། ཧ་ལེ། སོང་པ་སང་ན་ཡོན་ཏན་རང་བཞིན། དགེ་འོས་བདག་གིས་ནི་ཟེར་མཁན་པོ་ཅིག་ཧ་ལེ། དེ་ནེ་དགེ་བར་འོས་པ་ཟེར་མཁན་པོ་ཅིག་ཨེ་ནེ་མངོན་མཐོ་ངེས་ལེགས་ཨེ་ནེ་ང་དང་ཚེ་འདི་ལ་བདེ་སྐྱིད་ཨེ་ནེ་ཕུན་སུམ་ཚོགས་པ་ཞིག་སྒྲུབ་ཅེས་དང་སྐྱེ་བ་ཕྱི་མ་རྣམས་སུ་མངོན་མཐོ་ངེས་ལེགས་ཨེ་ནེ་སྒྲུབ་ཅེས་སི་ཐབས་ལ་བརྩོན་མཁན་ཨེ་ཟུག་གི་དེ་ནེ་ག་དེ་ཚང་མ་ལ་དོ་སྣང་ཡོད་མཁན་ཨེ་ནེ་དེ་ཟུག་གི་བརྩམས་ན་དེ་ནེ་བརྩམས་གོ་ཆོད་ཅེས་སི་གི་གྲུབ་འབྲས་ཡོང་ཅེས་ཤིག་གི་ཨེ་ནེ་རྒྱལ་པོ་གཙོས་པའི་ཨེ་ནེ་ང་དང་དོན་གཉེར་ཅན་སུ་དང་སུ་ཞིག་ཡིན་ན་འོ་ཟུག་ཞིག་སོང་པ་སང་ན་ད་ངེད་ཅག་ཚང་མ་ལ་ཟེར་ཏེ་ནོག། བདག་གིས་ནི་ཟེར་མཁན་པོ་ཅིག་སྐབས་སུ་བབ་པ་སུ་ཟེར་ན་མགོན་པོ་ཀླུ་སྒྲུབ་ངས་གསུངས་ཏེ་ནོག་ད་ཧ་ལེ། བསོད་ནམས་ མདུན་སླད་འཕགས་པའི་ཡང་འདི་དག་ཟེར་མཁན་པོ་ཅིག་ཨེ་ནི་བསོད་ནམས་ཀྱི་ད་ངས་དེ་ནི་ངེ་ཞ་ང་སངས་རྒྱས་ཀྱི་གསུང་ན་འབྱུང་མཁན་ནི་དེ་ནི་ག་བསླབ་བྱ་བཟང་པོ་ངོ་ནང་ལམ་སྟོན་བཟང་པོ་ངོ་ནང་བདེན་པ་དེ་ནི་ག་ཨེ་ནི་མདོར་བསྡུ་ན་ང་ཏང་ག་ཆོས་ཀྱི་རྣམ་གཞག་པོ་ཨེ་ནི་ཞུ་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན་བསོད་ནམས་མདུན་སླད། ཧ་ལ་སླད་དུ་ཟེར་ན་ང་ཏང་དོན་དག་ཅི་དོན་དག་ཟེར་ན་ངེ་ཞ་ཚང་མ་བསོད་ནམས་བསགས་པའི་དོན་དུ་ཟེར་ཏེ་ནོག། ང་ཏང་བསོད་ནམས་བསགས་ཅེས་དགེ་བ་བསགས་ཅེས་ཚོགས་བསགས་ཅེས་སི་ཕི་ཡ་ཟེར་ཏེ་ནོག། འོ་ད་ང་ཏང་ཆོས་དགེ་བ་ག་ཟུག་ཞིག་བསྒྲུབ་ན་ཡང་དོན་དག་པོ་གྲུབ་འབྲས་པོ་ཅི་ཡོང་དགོས་ཏེ་ནོག་ཟེར་ན་བསོད་ནམས་ཅིག་དང་བསགས་དགོས་ཏེ་ནོག། བསོད་ནམས་པོ་ལ་ཁེ་ཏེ་ན་ང་ཏང་ཏུར་རྒྱུད་ན་ཚོགས་བསོད་ནམས་ཞུ་ཆ་མེད་ན་འོ་ད་ང་ཏང་དགེ་བའི་བག་ཆགས་བཟང་པོ་ཞིག་བོར་ཅེས་སི་ཕི་ཡ་གསུངས་ཏེ་ནོག། ཧ་ལས་རྣམ་དཀར་དགེ་བ་ཞིག་ཨེ་ནི་ཡོང་ཅེས་སི་ཕི་ཡ་ཟེར་ཏེ་ནོག། འོ་ད་མདོར་བསྡུ་ན་ཅི་གསུངས་ཏེ་ནོག། ངས་རྒྱལ་པོ་བདེ་སྤྱོད་བཟང་པོ་ཉེ་རང་ང་ཨི་བཤེས་སྤྲིང་ཞུ་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན་ཉེ་རང་གཙོས་པའི་ག་འདི་ཡ་དོ་སྣང་ཡོད་མཁན་ནི་མི་ཚང་མ་ལ་བསོད་ནམས་བསགས་པའི་དོན་དུ་འོ་བསམ་བློ་བཟང་པོ་འཁོར་བའི་དོན་དུ་དགེ་བའི་ལམ་བག་ཆགས་བཟང་པོ་ཞིག་བསགས་པའི་དོན་དུ་ཨེ་ནི་ཚེ་འདི་དང་ཚེ་རབས་ཕྱི་མ་རྣམས་སུ་ཡང་ཨེ་ནི་ངན་སོང་གི་གནས་སུ་ནམ་ཡང་མི་ལྟུང་ཅེས། བདེ་འགྲོ་ན་བདེ་འགྲོ་ཐོབ་སྟེ་ཨེ་ནི་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་སི་དོན་དག་ག་ཟེར་ནོག། བསོད་ནམས་མདུན་སླད། འཕགས་པའི་ཡང་འདི་དག། ཧ་ལས་ང་ཏང་འཕགས་པའི་ཡང་འདི་དག་ཟེར་མཁན་པོ་ཅིག་ཨེ་ནི་བདེན་པ་འཕགས་པའི་གང་ཟག་ཟེར་མཁན་པོ་ཅིག་ང་ཏང་འཕགས་པ་ཟེར་མཁན་པོ་ཅིག་ཨ་འོག་ཕ་ག་ས་འཕགས་འདུག་ག་ལེ། ཨ་འོག་ཕ་ག་ས་འཕགས་ཟེར་མཁན་པོ་དང་ང་ཏང་ཏུར་རྒྱུད་ན་ཡང་སེམས་ཅན་ང་ཏང་འཕགས་པ་འཕགས་པ་ཟེར་མཁན་ཅིག་ཡོང་ཆ་མེད་ན་འོ་དོ་ཁེ་ཏེ་ན་པད་སོ་སོ་ནོ་ཡང་ང་ཏང་ནམ་སང་བར་བར་ལ་ཚིག་ཀུན་ལ་ཡང་ཙ་པིག་བསམ་བློ་བཏང་དགོས་ཏེ་ནོག་ཧ་ལེ། ཏུར་རྒྱུད་ན་ང་ཏང་འཕགས་པོ་ཁེ་ཏེ་ན་ཕ་ག་འཕགས་ཡིན་ནོག། ཨ་འོག་མེད་ཀྱག། འཇུག་པའི་ཀ་རྗེས་འཇུག་ཡང་འཇུག་ས་ཡང་མེད་ཀྱག། དག་ས་ང་ཏང་ཨི་ཀ་ན་འཕགས་ཟེར་མཁན་པོ་ཅིག་ཨ་འོག་ཕ་ག་ས་འཕགས་ཟེར་མཁན་པོ་ཅིག་ཁྱད་པར་དུ་འཕགས་པ་ཟེར་ཏེ་ནོག། དཔེར་ན་ང་ཏང་ག་མིའི་ནང་ན་ཨེ་ནི་རྒྱལ་བ་ཐམས་ཅད་མཁྱེན་པ་ཨེ་ནི་ཁྱད་པར་དུ་འཕགས་པ་ཡིན་ནོག་ཟེར་བ་ཞུ་ཆ་མེད་ན། དེ་ན་ཚོ་ལ་ང་ཏང་ཨེ་ནི་ཁྱད་པར་དུ་འཕགས་པ་ཟེར་མཁན་པོ་ཅིག་ཨིན་ན་ཟུག་ང་ཏང་དེ་ནི་ག་ནང་པ་སངས་རྒྱས་པའི་དེ་ནི་སངས་རྒྱས་སི་ལམ་མ་ཆ་ཅེས་སི་དེ་ནི་ལམ་པོ་ལ་ཁེ་ཏེ་ན་ལམ་ལྔ་གསུམ་15་ཞུ་ནོག། ཉན་ཐོས་ཀྱི་ལམ། རང་རྒྱལ་གྱི་ལམ། ཨེ་ནི་བྱང་ཆུབ་སེམས་དཔའི་ལམ་མམ་ཡང་ན་ཐེག་ཆེན་གྱི་ལམ་ཞུ་ནོག། ད་དེ་ན་ཉན་ཐོས་ཀྱི་ལམ་པོ་ལ་ཁེ་ཏེ་ན་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། རང་རྒྱལ་གྱི་ལམ་པོ་ལ་ཁེ་ཏེ་ན་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། བྱང་ཆུབ་སེམས་དཔའི་ལམ་པོ་ལ་ཁེ་ཏེ་ན་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། འོ་དེ་ལ་ཅི་ཞུ་ནོག། ལམ་ལྔ་གསུམ་15་སྐྱོད་ད་ལེ། ཉན་ཐོས་ཀྱི་ལམ་ལྔ། རང་རྒྱལ་གྱི་ལམ་ལྔ། བྱང་ཆུབ་སེམས་དཔའི་ལམ་ལྔ། ད་དེ་ན་གོ་མའི་ཀ་ག་ཐོབ་ཡོད་ཀྱག་ཟེར་ན་ང་ཏང་ཚོགས་ལམ། དེའི་སྟེང་ན་སྦྱོར་ལམ། ཨེ་ནི་དེའི་སྟེང་ན་མཐོང་ལམ། འོ་ད་ག་མཐོང་ལམ་ཐོབ་པ་པོ་ཅིག་ཨེ་ནི་གང་ཟག་པོ་ཡང་མེད་ན་དེ་ང་ཏང་བྱང་ཆུབ་སེམས་དཔའམ་དེ་ནི་བདེན་པ་ང་ཏང་དགེ་སློང་དགེ་འདུན་ཅིག་ག་ཟུག་ཞིག་བཞུགས་ཏེ་ཡོད་ན་ཁོ་ཅི་གྱུར་ཡོད་ཀྱག་ཟེར་ན་འཕགས་པ་གྱུར་ཡོད་ཀྱག་ད། ག་འཕགས་པ་ཟེར་མཁན་པོ་ཅིག་ཁྱད་པར་དུ་འཕགས་པ་ཟེར་མཁན་པོ་ཅིག་ཨེ་ནི་ཚོགས་ལམ་དང་སྦྱོར་ལམ་གྱི་ལ་ང་ཏང་སོ་སོ་སྐྱེ་བོའི་ལམ་ཞུ་ནོག། ཨེ་ནི་མཐོང་ལམ་པོ་ལ་ཁེ་ཏེ་ན་འཕགས་པའི་ལམ་ཞུ་ནོག། འོ་ད་ག་རུ་འཕགས་པ་ཟེར་ན་ཁྱད་པར་དུ་འཕགས་པ་ཟེར་མཁན་པོ་ཅིག་ཚོགས་ལམ་དང་སྦྱོར་ལམ་མ་སང་དེའི་ལམ་པོ་ཁེ་ཏེ་ན་དྲག་ག་ཞིག་དང་དེའི་ལམ་པོ་རྟོགས་པ་མཐོ་བ་ཞིག་དང་དེའི་ལམ་པོའི་ཀ་སྟོང་ཉིད་མངོན་སུམ་དུ་རྟོགས་ཡོད་པ་སང་ན་འོ་དོ་ལ་ཅི་ཞུ་ནོག། ཨེ་ནི་འཕགས་པའི་ལམ་ཞུ་ནོག། སོང་པ་སང་ན་ད་དག་ས་འདི་ཀ་ཅི་གསུངས་ཏེ་ནོག་ཟེར་ན། ཉེ་རང་ངེ་ཞ་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ག་བཤེས་སྤྲིང་སློབ་སྦྱོང་བཅོ་ཉིན་ཡོད་མཁན་ནི་མི་ཚང་མ་ལ་ཟེར་དང་། བསོད་ནམས་བསགས་པའི་དོན་དུ་ཨེ་ནི་འཕགས་པ་རྣམས་ཀྱིས་ལམ་ཉམས་སུ་ལེན་པའི་རྣམ་གཞག་ཧ་ལས་ཨེ་ནི་ག་འཕགས་པའི་ཡང་འདི་དག་ཟེར་ན་ཡང་ཟེར་ན་ང་ཏང་ག་ཁེ་ཏེ་ན་ད་མདོར་བསྡུ་ན་འཕགས་པའི་གང་ཟག་རྣམས་ཀྱིས་ཨེ་ནི་ཉམས་སུ་བླང་བྱའི་ལམ་གྱི་རྣམ་གཞག་སྟོན་པའི་ཨེ་ནི་སངས་རྒྱས་སི་གསུང་འདི་དག་ཟེར་ཏེ་ནོག། ཅུང་ཟད་ཅིག་སྡེབ། ཨེ་ནི་ག་མང་པོ་མི་ཞུ་མདོར་བསྡུས་མདོར་བསྡུས་ཀྱི་ཚུལ་དུ་ཨེ་ནི་ངས་སྡེབ་སྦྱོར་བསྒྲིགས་ཏེ་ག་ཁེ་ཏེ་ན་སངས་རྒྱས་ཀྱི་གསུང་ན་གསུང་མཁན་ནི་བཀའ་སློབ་ལམ་སྟོན་བསླབ་བྱ་བཟང་པོ་ཆོས་ཀྱི་རྣམ་གཞག་ཚང་མ་ཨེ་ནི་ག་མང་པོ་ཞུ་ན་ཡང་ངེ་ཞ་ཚང་མ་རྒྱལ་པོ་ཉེ་རང་གཙོས་པའི་ངེ་ཞ་ཚང་མ་དེ་ནི་ག་ཁྱིམ་པའི་ཨེ་ནི་རྟེན་ལ་བཞུགས་མཁན་སོང་པ་སང་ན་ཨེ་ནི་སློབ་སྦྱོང་མང་པོ་རྒྱ་ཆེན་མོ་བཅོ་ཉན་ན་མ་ནོག། སོང་པ་སང་ན་ངེ་ཞ་ཚང་མའི་དོན་དག་ག་ངས་ཁེ་ཏེ་ན་ཨེ་ནི་མདོར་བསྡུས་བཅོས་ཏེ་ཉུང་ཙེ་གི་ནང་ང་ཞུས་ཡིན་ཟེར་ཏེ་ནོག། ད་ཡིན་ན་སུ་ང་ཏང་ང་ཁེ་ཏེ་ན་དག་ས་ཡོང་ཆ་ཅན་བཤེས་སྤྲིང་པོ་ཁེ་ཏེ་ན་ཡང་རིང་མོ་ཞིག་དང་མང་པོ་ཞིག་ཚོར་ཆ་ཡིན་ནོག། ཡིན་ནའང་སངས་རྒྱས་སི་གསུང་ཚང་མ་ཁར་བཀའ་འགྱུར་པོ་ཏི་100་དང་གྲངས་ཀ་ཞིག་ཡོད་ཀྱག། བསྟན་འགྱུར་པོ་ཏི་200་ཐལ་ཞིག་ཡོད་ཀྱག། དེ་ཚང་མ་བཅོ་ན་ང་ཏང་དག་ས་ཨེ་ནི་བཤེས་སྤྲིང་པོ་ཁེ་ཏེ་ན་བདེན་པ་མདོར་བསྡུས་མདོར་བསྡུས་ཤིག་ཡིན་ནོག་མ་གཏོགས་མ་རྒྱས་པ་ཞིག་ཅང་མ་ནོག་ཧ་ལེ། སོང་པ་སང་ན་ད་མདོར་བསྡུས་སི་ཚུལ་དུ་ཡང་ན་ཅུང་ཟད་ཅིག་སྡེབ་ཟེར་མཁན་པོ་ཅིག་ཅུང་ཟད་ཅིག་ཉུང་ཙེ་གི་ནང་ང་བསྡུས་ཏེ་ཨེ་ནི་ངེ་ཞ་ཚང་མ་གོ་བདེ་བོ་ཞིག་དང་སློབ་སྦྱོང་དེ་ནི་ག་ཆ་ཚང་བ་ཞིག་ཨེ་ནི་བདེན་པ་ཆོས་ཀྱི་རྣམ་གཞག་ཕྱིན་ཅི་མ་ལོག་པ་ཞིག་རྟོགས་ཅེས་སི་ཕི་ཡ་ཅུང་ཟད་ཙམ་ཞིག་ངས་ཨེ་ནི་བསྒྲིགས་ཏེ་ཡང་མེད་ན་ཁོང་རྩོམ་མ་མཛད་དེ་ཨེ་ནི་ངེ་ཞ་ཞུས་ཡིན་ཟེར་ཏོ། ཁྱོད་ཀྱིས་གསན་པར་རིགས། འོ་རྒྱལ་པོ་ཉེ་རང་གཙོས་པའི་ཨེ་ནི་ག་ང་དང་བདེན་པ་མགོན་པོ་ཀླུ་སྒྲུབ་ཀྱི་གསུང་ང་དོ་སྣང་ཡོད་མཁན། ཨེ་ནི་མགོན་པོ་ཀླུ་སྒྲུབ་པ་བདེན་པ་ང་དང་ཆེ་མཐོང་ཡོད་མཁན། མགོན་པོ་ཀླུ་སྒྲུབ་ཁྱེར་ཏེ་ན་དེ་ནི་བདེན་པ་པཎྜི་ཏ་བསམ་གྱིས་མི་ཁྱབ་པ་ཡིན་མཁན་ཅིག། ཨེ་ནི་དེ་ན་ཙོགས་ལ་སངས་རྒྱས་སི་ཆོས་ལ་ཨེ་ནི་ཆོས་སྤྱོད་སྙིང་འདོད་མཁན་ནང་སློབ་སྦྱོང་སྤྱོད་སྙིང་ཡོད་མཁན་ངེད་ཅག་ཚང་མ་ཨེ་ནི་བདེན་པ་ངེས་པར་དུ་གསན་ན་མཛད་ཟེར་ཏེ་ད་ཞུ་བ་ཕུལ་ལ་ཙོགས་ལ་ཡང་མེད་ན་སྐུལ་མ་མཛད་དེ་ནོག། ཅི་ཡ་ཟེར་ན་འདི་གསན་ན་ངེད་ཅག་ཚེ་འདི་གའང་ཕན་ཐོགས་ཡོད། ཚེ་ཕྱི་མ་ཡང་ཕན་ཐོགས་ཡོད་ཟེར་ཏོ། ཅི་ཕི་ཡ་ཟེར་ན་དག་ས་ངེས་འདི་ཀ་ཨེ་ནི་ག་སངས་རྒྱས་བཅོམ་ལྡན་འདས་ཀྱི་ཨེ་ནི་ག་བཀའ་འགྱུར་དང་དེ་ན་ཙོགས་ལ་ཨེ་ནི་རྒྱ་གར་གྱི་པཎ་གྲུབ་རྣམས་ཀྱི་མཁས་པ་རྣམས་ཀྱི་ཨེ་ནི་བསྟན་འགྱུར་ན་འབྱུང་བའི་བདེན་པ་ཨེ་ནི་ཆོས་ཀྱི་གནས་ལུགས་ཨེ་ནི་རྣམ་པར་དག་པ་ཞིག། ཆོས་ཀྱི་གནས་ལུགས་བསམ་གྱིས་མི་ཁྱབ་པ་ཞིག་མདོར་བསྡུས་བཅོས་ཏེ་ངེད་ཅག་ཚང་མ་གོ་བདེ་བོ་བཅོས་ཏེ་ཞུ་ཅེས་ཡིན། སོང་པ་སང་ན་གལ་ཏེ་དེ་ངས་ངེད་ཅག་ང་ཞུས་ཏེ་ངེད་ཅག་དེ་ལམ་པའི་ནང་འཇུག་སྟེ་ཚུལ་བཞིན་དུ་ཉམས་སུ་བླངས་ན་ངེད་ཅག་ང་བསོད་ནམས་དཔག་ཏུ་མེད་པ་ཞིག་བསགས་ཅེས་ཡིན་ནོག་ཟེར་ཏེ། གལ་ཏེ་ངེད་ཅག་ང་བསོད་ནམས་དཔག་ཏུ་མེད་པ་ཞིག་བསགས་ན་ཚེ་འདི་མ་ཟད་ཨེ་ནི་ཚེ་རབས་ན་ཚེ་རབས་ཨེ་ནི་ངེད་ཅག་ཚང་མ་བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་ཨེ་ནི་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ཅེས་ཡིན་པ་སང་ན་འདི་ལམ་པོ་ཁྱེར་ཏེ་ན་དག་ས་འདི་ཀ་ན་ངས་ཨེ་ནི་ག་ཆོས་པོ་ཁྱེར་ཏེ་ན་ཨེ་ནི་བདེན་པ་ཨེ་ནི་ག་དོན་དང་ལྡན་པ་ཞིག་དང་རང་གཞན་ཚང་མ་ལ་ཕན་ཐོགས་ཡོད་མཁན་ཅིག་དང་འདི་ཕྱི་ཚང་མ་ལ་ཕན་ཐོགས་ཡོད་མཁན་ཅིག་ཡིན་པ་སང་ན་ཨེ་ནི་ངེད་ཅག་ཚང་མ་ངེས་པར་དུ་གསན་ན་མཛད་ཟེར་ཏེ་ད་དོན་དག་དངོས་པོའི་གནས་ཚུལ་ལ་དངོས་སུ་གསུངས་ས་ཁྱེར་ཏེ་ན་ཨེ་ནི་ག་རྒྱལ་པོ་བདེ་སྤྱོད་བཟང་པོ་ཡིན་ནོག། ཨེ་ནི་གསུང་མཁན་པོ་ཁྱེར་ཏེ་ན་དཔལ་མགོན་འཕགས་པ་ཀླུ་སྒྲུབ་ཡིན་ནོག། སོང་པ་སང་ན་ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་ལ་དངོས་སུ་གསུངས་ཀྱག་ད་བརྒྱུད་ན་ཨེ་ནི་ང་དང་ཚང་མ་ལ་གསུངས་ཏེ་ནོག་ད་ལེ། སོང་པ་སང་ན་ང་དང་ཚང་མ་ཡང་དག་ས་ང་དང་ཨེ་ཀ་ཅི་བསམ་དགོས་ཏེ་ནོག་ཟེར་ན་ང་ཡང་ཨེ་ནི་མགོན་པོ་ཀླུ་སྒྲུབ་ཀྱི་ག་རྗེས་འཇུག་ཡང་མེད་ན་སློབ་མ་ཡང་མེད་ན་དགེ་ཕྲུག་ཐབས་ཤག་ཅིག་ཡིན་ཧ་ལ་བསམ་སྟེ། སོང་པ་སང་ན་བདེན་པ་ཁོང་ངིས་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་སོགས་པའི་ང་དང་ཚང་མ་ལ་བརྩེ་བའི་ཀུན་ནས་བསླངས་ཏེ། འོ་ད་འདི་སེམས་ཅན་ཀུན་བདེན་པ་མགྱོགས་ན་མྱུར་དུ་འཁོར་བའི་ནང་ང་ཐར་ཏེ་ཨེ་ནི་བདེ་འགྲོ་ཀ་སངས་རྒྱས་སི་གོ་འཕང་ཅིག་ཐོབ་ན་བསམ་སྟེ་ང་དང་བརྩེ་བའི་ཀུན་ནས་བསླངས་ཏེ་གསུངས་ཏེ་ཡོད་པ་སང་ན་ད་དག་ས་འདི་དུས་སྐབས་པའི་ནང་ང་རང་ཨེ་ནི་མགོན་པོ་ཀླུ་སྒྲུབ་པའི་ཨི་ཟུག་གསུང་ཟབ་མོ་འདི་ལ་ཉན་ཅེས་སི་གོ་སྐབས་ཐོབ། ཧ་ལེ་དེ་ནས་ག་ང་དང་དུས་ཚོད་ན་མ་སོང་ན་ཡ་སྔས་ཏེ་ཡང་མ་སོང་། ཕྱིས་སུ་ཡང་མ་སོང་། འོ་དེ་ནས་ག་ཁྱེར་ཏེ་ན་ཨི་ཙམ་དུས་ཚོད་བཟང་པོ་ཞིག་ཨེ་ནི་ང་རང་ཁྱེར་ཏེ་ན་བདེན་པ་དག་ས་ང་ལ་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་ཏེ་བ་ལེ། ཡོན་ཏན་རང་བཞིན་དགེ་འོས་ཧ་ལེ་དགེ་འོས་གསུངས་ཏེ་བ་ལེ། སོང་པ་སང་ན་བདེན་པ་ང་དང་ཚང་མ་ཨེ་ནི་ག་མ་ན་བསོད་ནམས་ཨེ་ནི་ག་མ་ན་དྲག་པོ་ཡོད་དེ་ནོག་ཟེར་ན་དྲག་པོ་ད་ཡོད་ནང་མེད་ནང་ཡིན་ནང་དེ་ནས་ག་ཨེ་ནི་བདེན་པ་མགོན་པོ་ཀླུ་སྒྲུབ་ཀྱི་ཨེ་ནི་གསུང་ཨེ་ནི་བཤེས་པའི་སྤྲིངས་ཡིག་ག་སློབ་སྦྱོང་བཅོ་ཅེས་སི་ཨེ་ནི་ག་གོ་སྐབས་ཅིག་ཡོད་ཅེས་སི་བསོད་ནམས་ཅིག་ང་དང་སྐྱེ་བ་སྔན་མ་ན་བསགས་ཏེ་ཡོད་པའི་རྟགས་མཚན་པོ་ཁྱེར་ཏེ་ན་དག་ས་འདི་ག་ང་དང་མགོན་པོ་ཀླུ་སྒྲུབ་ཀྱི་ཨེ་ནི་ག་བཤེས་པའི་སྤྲིངས་ཡིག་པོ་ཁྱེར་ཏེ་ན་ཉན་ཅེས་སི་གོ་སྐབས་ཡོད་མཁན་ཅིག། རང་ཉན་ཅེས་སི་འདོད་པ་ཡོད་མཁན་ཅིག། ད་དག་ས་སོ་ཡོན་ཏན་རང་བཞིན་ཅན་པོ་ཅིག། དཔེར་ན་ང་དང་ཚང་མ་གཟིགས་སང་འཛམ་བུ་གླིང་ཡིན་ན་མི་ཙམ་ཞིག་ཡོད་ཀྱག། ཧ་ལེ། དེ་མི་ཚང་མའི་ནང་ང་མི་བི་ལིན་ཙམ་ཡོད་ཀྱག། དེ་མི་ཚང་མའི་ནང་ང་ཨེ་ནི་ག་སངས་རྒྱས་བཅོམ་ལྡན་འདས་དང་དེའི་རྗེས་འཇུག་ཨེ་ནི་མགོན་པོ་ཀླུ་སྒྲུབ་ལ་སོགས་པའི་པཎྜི་ཏ་རྣམས་ལ་ཡིད་ཆེས་དང་བློ་ཁེལ་བཅོ་མཁན་ཙམ་ཞིག་འདུག། མ་ཉུང་ཙེ་ནོག་ལེ། ཉུང་ཙེ་ན་ཉུང་ཙེ། ད་དེ་ན་ཁྱེར་ཏེ་ན་འདི་ཟུག་དོ་སྣང་ཡོད་ཡང་ཡིད་ཆེས་ཡོད་ན་ཡང་ཡང་ཁོང་ང་དང་སྟན་མཁན་ནི་ལམ་སྟོན་མཛད་མཁན་ནི་ཨེ་ནི་དགེ་བའི་བཤེས་གཉེན་དང་ཙམ་ཞིག་ཕྲད་དེ་འདུག། འོ་རང་དེ་ནས་ཡང་འདི་ཟུག་ག་མང་པོ་ཞིག་འདི་ཟུག་ཕྲད་དེ་ཡོད་ན་རང་འདི་ཟུག་སློབ་སྦྱོང་བཅོ་ཅེས་སི་གོ་སྐབས་ཡོད་མཁན་ཙམ་ཞིག་འདུག། མ་ཉུང་ཙེ་ནོག་ལེ། ང་དང་གྲངས་ཀ་ཁྱེར་མ་ན་འཛམ་བུ་གླིང་ན་མི་ཨི་ཙམ་ཞིག་ཡོད་ཀྱག། དེ་ནང་དེ་ཙམ་ཞིག་ཡོད་ཀྱག་ཟེར་པོ་ཅིག་མ་ན་ཉུང་ཙེ་ན་ཉུང་ཙེ། དཔེར་ན་ང་དང་ག་རི་གཅིག་གི་ནང་རྡུལ་ཕྲན་ཙམ་ཞིག་ཡོད་ན་དེ་ནང་དག་ས་ང་དང་བདེན་པ་སངས་རྒྱས་སི་གསུང་ང་སློབ་སྦྱོང་བཅོ་མཁན་སངས་རྒྱས་སི་གསུང་ང་ཨེ་ནི་ང་དང་དོན་གཉེར་ཡོད་མཁན་ཡིད་ཆེས་ཡོད་མཁན་དད་པ་ཡོད་མཁན་ནི་མི་ཁྱེར་ཏེ་ན་ང་དང་མ་ན་ལག་པའི་ཨེ་ནི་ག་ལག་མཐིལ་ལི་ང་དང་དེ་ནི་ག་མ་ན་སེན་མོའི་སྟེང་ངི་དེ་ནི་ང་དང་རྡུལ་ཙམ་ཞིག་ཡིན་ནོག་ལེ། ཧ་ལེ་ཨིན་ན་ཟུག་གི་མི་ཁྱེར་ཏེ་ན་ང་དང་རི་ནང་བཞིན་གྱི་རྡུལ་གྲངས་ཀ་མང་པོ་ཞིག་ཡོད་ན་ཡང་བདེན་པ་ཨེ་ནི་སངས་རྒྱས་སི་ཆོས་ལ་དོ་སྣང་སློབ་གཉེར་བཅོ་སྙིང་འདོད་ཨི་ཟུག་འདོད་པ་ཡོད་མཁན་ག་མདོར་བསྡུ་ན་ང་དང་དེ་ནི་ག་ཨེ་ནི་ཆོས་ལ་འཇུག་ཅེས་སི་ཨེ་ནི་སྐྱོན་ཚང་མ་སྤངས་ཏེ་ཡོན་ཏན་དང་ལྡན་མཁན་ནི་མ་ཉུང་ཙེ་ནོག། སོང་པ་སང་ན་ད་དག་ས་ང་དང་ཨེ་ནི་བདེན་པ་དངོས་སུ་ད་ཨེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་ལ་གསུངས་ཀྱག། ཨེ་ནི་བརྒྱུད་ན་ཨེ་ནི་ང་དང་ཚང་མའང་ འོ་ད་འདི་ཀ་གསན་པར་རིགས་གསུངས་སུ་འདུག་ག་ལེ། གསན་པར་རིགས་ཟེར་པོ་ཅིག་ངེས་པར་དུ་གསན་ན་མཛད། འདི་གསན་ན་འདི་ང་ཏང་ཉན་ན་ངེད་ཅག་ཕན་ཐོགས་ཡོད་མ་གཏོགས་གནོད་སྐྱེལ་རྩ་བ་ཉིད་ནས་མེད། སོང་པ་སང་ན་ངས་ངེད་ཅག་ང་ལམ་སྟོན་ཡང་དག་པ་ཞིག་བཅོས་གསུངས་ཏེ། ད་མགོན་པོ་ཀླུ་སྒྲུབ་ཀྱིས་ང་ཏང་སོང་པ་སང་ན་ང་ཏང་ཚང་མ་སེམས་སི་དང་ལྡན་པ་ཨེ་ནི་ངས་དེ་ནང་ངེད་ཅག་ད་རུང་ཉན་མཁན་ནི་ཨ་ཟུག་གི་ང་ཏང་ཡང་ཐུབ་མཁན་ཡོད་ན་ང་ཏང་དག་ས་ང་ཏང་དེ་ཨེ་ནི་ག་ཕྱག་དཔེ་བོ་ཁྱེར་ཏེ་ན་ང་ཏང་དང་དེ་ནི་ཕྱག་དཔེ་མང་པོ་བིངས་ཏེ་འདུག། ཨེ་ན་བཤེས་སྤྲིང་པོ་ཁྱེར་ཏེ་ན་མ་སྐད་གྲགས་ཡིན་ནོག་ཧ་ལེ། ད་མ་ཡོངས་གྲགས་ངེད་ཏང་ངེད་ཅག་ཕྱག་དཔེ་གར་ས་གར་ན་ཐོབ་པ་ནོག། ཨེ་ནི་ཕྱག་དཔེ་ངོ་ཐོབ་སྟེ་ཨེ་ནི་ཕྱག་དཔེ་ངོ་ནི་ཡང་སིལ་ལ་མཛད་ན། ཨེ་ནི་ངེད་ཅག་རང་ཡང་སང་ཨེ་ནི་དེའོ་ནང་ངས་མདང་ན་ཞུ་མཁན་ནང་ཙོགས་ལ་ངས་ཉི་མ་རེ་རེ་ལ་ཨེ་ནི་ཤོ་ལོ་ཀ་ངོ་ནི་ཀ་ན་ཚིག་རེ་ཀ་ཚིག་རེ་ཀ་སྐལ་ཆ་ཡིན། ཨེ་ནི་ག་ཕྱག་དཔེ་སིལ་ཅེས་ནང་དེ་ཟུག་གོ་སྐབས་མེད་ན། ཡང་དེ་ཟུག་གི་དུས་ཚོད་མ་ཐོབ་ན། ཡང་དེ་ཟུག་སིལ་ཅེས་ལ་ང་ཏང་ཆོས་ཀྱི་གོ་རྟོགས་མེད་ན། ཨེ་ནི་ངས་འདི་ཀ་ན་དག་ས་སྐལ་མཁན་ནི་དེ་ནི་ཤོ་ལོ་ཀ་རེ་རེ་ན་རེ་རེ་ང་མང་པོ་མ་ན་མེད་ནོག་ཧ་ལེ། ད་ང་ཏང་ཡང་ཀ་ན་ཉི་མ་གཅིག་ག་ཤོ་ལོ་ཀ་གཅིག་ཟེར་མཁན་པོ་གཅིག་ད་མ་ཉུང་ཙེ་ནོག་ད་དེ་ན་མ་ན། དུས་རྒྱུན་ན་དཔེར་ན་ང་ཞ་ད་ལྷོ་ཕྱོགས་སྔོན་ལ་གདན་ས་ཁག་ག་སློབ་སྦྱོང་བཅོ་ཙ་ན་ཨེ་ནི་བདེན་པ་ཉི་མ་རེ་རེ་ནང་ཉི་མ་རེ་རེ་སློབ་ཚན་པོ་ཁྱེར་ཏེ་ན་མ་མང་པོ་ནོག། ད་དག་ས་དེའུ་བསམ་བློ་བཏང་ན་ད་མ་ན་ང་ཏང་སློབ་ཚན་པོ་མ་ཉུང་ཙེ་ནོག་ལེ། དེ་ན་ཡང་དེ་ཁྱེར་ཏེ་ན་ཚིག་ཉུང་ངུ་ཅིག་གི་ནང་དོན་དག་མ་རྒྱ་ཆེན་མོ་ཞིག་སྟོན་ཏེ་ཡོད་པ་སང་ན་ཨེ་ནི་བདེན་པ་ཨེ་ནི་ང་ཏང་གལ་ཏེ་དེའུ་གོ་མེ་ཀ་ཤེས་ཏེ་ཨེ་ནི་མ་བརྗེད་ད་ལུས་ཨེ་ནི་མ་བརྗེད་ད་ལུས་ཏེ་ཉམས་སུ་ལེན་ཅེས་ལ་ཅི་ཡ་ལག་རག་ལ་སེ་ཀྱག་ཟེར་ན། ང་ཏང་ཚང་མའི་བསམ་བློ་ཁུར་ཚོ་འདུག་ཚོའང་རག་ལ་སེ་ཀྱག། ཨེ་ནི་ང་ཏང་ཚང་མ་བསོད་ནམས་ཆེ་ཆུང་ངང་རག་ལ་སེ་ཀྱག། ག་ངེད་ཅག་དེ་ནི་བདེན་པ་ཡོན་ཆབ་མཆོད་མེ་ཕུལ་ཏེ་ཕྱག་སྐོར་ར་ས་ཙམ་ཞིག་བསོད་ནམས་བསགས་ཏེ་ཡོད་ན་དེ་ཀུན་ལ་ཁྱེར་ཏེ་ན་མང་ང་ན་མང་ང་ཤེས་ཏེ་སྟིང་ན་མ་བརྗེད་ད་ལུས་ཤེས། མ་བརྗེད་ད་ལུས་ཏེ་སྟིང་ན་ཨེ་ནི་ག་ཁྱེར་ཏེ་ན་ང་ཏང་དེའུ་ཉམས་ལེན་ནི་ནང་ཁྱོང་ངན་པོ་ཅིག་ཉམས་ལེན་ལ་སྐར་ཐུབ་མཁན་ཅིག་དང་ཉམས་ལེན་བཅོ་ཐུབ་མཁན་ཅིག་ཡོང་ང་ནོག། ཨིན་ན་ཟུ་ཡི་ང་ཏང་ཚང་མ་དཔེར་ན་དེ་རིང་ངེད་ཅག་ཡི་ཀ་ན་ད་ང་ཏང་ཚོགས་པའི་ནང་ཁྱེར་ཏེ་ན་མི་ད་90 གོ་གྲངས་ཤིག་ག་སླེབས་སེ་འདུག། ཨེ་ནི་ཉན་མཁན་མི་ཨི་ཙམ་ཞིག་ཡོད་ཀྱག། ད་དེ་ནང་ངེད་ཅག་མང་ཉུང་ཤེས་ཤེས་དང་ཨེ་ནི་ག་གཏིང་ཟབ་ལོ་ཤེས་ཤེས་དང་རྒྱ་ཆེ་ཆུང་ཤེས་ཤེས་ལ་མ་ཕ་རག་ཆ་ནོག། ད་དེ་ག་ན་ཕ་རག་ཆེད་ཀྱག་ཟེར་ན་རང་ངི་བསོད་ནམས་རག་ལ་སེ་ཀྱག། རང་ངི་དོ་སྣང་རག་ལ་སེ་ཀྱག། རང་ངི་དེ་ནི་ག་ཁྱེར་ཏེ་ན་སེམས་ཀྱི་གཏིང་མའི་ང་ཏང་བསམ་བློ་ཁུར་ཚོ་རག་ལ་སེ་ཀྱག། ནམ་སང་ང་ཏང་ཞིང་རྡུལ་མོ་ཞིག་ག་སྟོན་ཐོག་བཏབ་ན་སྟོན་ཐོག་རྒྱལ་ལ་སྨིན་མཁན་ནང་ཙོགས་ལ་ཨེ་ནི་ག་ང་ཏང་ཤེས་རྒྱུད་པོ་ཡང་མེན་ན་བསམ་བློ་བཟང་པོ་ཁུར་ཕྱོགས་པོ་བདེ་མོ་ཞིག་ཡོད་ན་འོ་དེ་མི་ལ་ཨེ་ནི་ང་ཏང་དགེ་བའི་བཟང་པོ་བྱ་བ་བཟང་པོ་ག་ཟུག་ཞིག་བཅོ་ན་ཡང་དག་ས་རང་ཉན་བཏང་མཁན་ཅིག་ཉན་ནན་པོ་ཅིག་སྤུས་དག་པོ་ཡོང་མཁན་ཅིག་ཨེ་ནི་རྒྱལ་ལ་ཡོང་ཅེས་ཟེར་ན་མ་ཕ་རག་ཧྲན་ཏེ་ཆ་ནོག། སོང་པ་སང་ན་ད་ང་ཏང་དེ་རིང་ཨེ་ནི་མདོར་བསྡུས་ཤིག་བཅོས་ཏེ་འོ་དེ་ཚུར་དུ་ཞུས་ཏེ། སོང་པ་སང་ན་ད་དེ་རིང་ཨེ་ནི་ང་ཏང་སློབ་སྦྱོང་པོ་ཅི་ཨིན་ཟེར་ན་ཨེ་ནི་བཤེས་པའི་སྤྲིངས་ཡིག་གི་ཨེ་ནི་ག་ཤོ་ལོ་ཀ་དང་པོ་ཨེ་ནི་ག་ཁྱེར་ཏེ་ན་ཉན་པ་བསྐུལ་བ་ཟེར་མཁན་ནི་ཤོ་ལོ་ཀ་པོ། ཉན་པ་བསྐུལ་བ་ཟེར་མཁན་པོ་ཅིག་ཉན་ན་མཛད། ངེས་པར་དུ་ཉན་ན་མཛད། གསན་ན་མཛད་ཟེར་ཏེ་ནོག། ག་ཟེར་ཏེ་ན་དག་ས་ཡོང་ཅེས་ཅན་ནི་ང་ཏང་བཤེས་སྤྲིང་པོ་ཁྱེར་ཏེ་ན་ཨེ་ནི་ག་སངས་རྒྱས་སི་ཨེ་ནི་བཀའ་དང་བསྟན་བཅོས་ཚང་མའི་ནང་སྙིང་པོ་བསྡུས་ཏེ་ངེད་ཅག་ཚང་མ་གོ་བདེ་བོ་ཞིག་བཅོས་ཏེ་ཨེ་ནི་ཚིག་ཉུང་ངུ་ཞིག་གི་ནང་ཞུས་ཏེ་འོ་དོ་ངེས་པར་དུ་གསན་ན་མཛད་ཟེར་ཏེ་ཞུས་ཏེ་ནོག། སོང་པ་སང་ན་ཡོན་ཏན་རང་བཞིན་དགེ་བོ་བདག་གིས་ནི། བདེ་བར་གཤེགས་པའི་གསུང་ཉིད་ལས་བྱུང་བའི། བསོད་ནམས་མདུན་ལ་འཕགས་པའི་དབྱངས་འདི་དག། ཅུང་ཟད་ཅིག་བསྡེབས་ཁྱོད་ཀྱིས་གསན་པར་རིགས་ཟེར་མཁན་ནི་ཚིག་པོ་ལེ། འོ་ད་དེ་ང་ཏང་ཨེ་ནི་ཡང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 ་སྐྱོར་རིན་འདུག་ན་ངེད་ཅག་དེ་ནི་དུས་རྒྱུན་ན་ཁ་འདོན་ཙོགས་ལ་སྐྱོར་རིན་བཞུགས་ན། ཧ་ལེ་ཁ་འདོན་ཙོགས་ལ་སྐྱོར་རིན་བཞུགས། ཨེ་ནི་ཚེར་མ་གཉིས་གསུམ་རེ་ལྡབ་པ་མཛད། ཨེ་ནི་ལྡབ་པ་པོ་ཅིག་ཨེ་ནི་བན་ཅིག་ག་ཁོ་རང་ཚིག་པོ་ང་ཏང་ཨ་ཟུག་ཤ་རུས་པའི་ནང་བཞེས་ནན་པོ་ཅིག་ཨེ་ནི་རང་བཞིན་གྱི་ང་ཏང་གཟུགས་པོའི་ནང་ལོགས་ཡོད་མཁན་ནི་དེ་ནི་དེ་ག་ཁྱེར་ཏེ་ན་རྡུལ་ཕྲན་ཚང་ཁྱེར་ཏེ་ན་དག་ས་ཚིག་སི་བྱིན་རླབས་པོ་འཇུག་སྟེ་ཨེ་ནི་ང་ཏང་སེམས་ནང་ལ་ཡང་ཚོར་བ་ཡང་སྐྱིད་པོ། ཧ་ལེ་ཨེ་ནི་སེམས་ནང་ལ་སྡུག་བསྔལ་མེད་མཁན་ཅིག། ཨེ་ནི་ཁོ་རང་རང་བཞིན་གྱིས་ཁོ་རང་ཁྱེར་ཏེ་ན་ང་ཏང་ཆོས་ཀྱི་བྱིན་རླབས་པོ་འཇུག་མཁན་པོ་ཅིག་དེ་མི་ཡ་བསམ་བློ་བཟང་པོ་ཁུར་ཏེ་སེམས་སི་ནང་ཚོར་སྣང་མ་སྐྱིད་པོ་ཡོང་ང་ནོག། དེ་མེད་ན་ང་ཏང་ཅི་ཅོ་ནང་ག་ང་ཏང་ག་དྲན་ཅིག་ག་ཆེ་འགྲོ་ག་སྐྱིད་པོ་ག་ཆེ་ན། གཟུགས་པོ་ཨ་ན་སླེབས་ཏེ་ཡོད་ན་སེམས་ཀྱི་གཏིང་མའི་ནང་ཁྱེར་ཏེ་ན་སྡུག་བསྔལ་ཅན་ཅིག་ཙོགས་ཤིག་མ་སྐྱིད་མཁན་ཟུག་ཙོགས་ཤིག་ཡང་སེམས་འཚེར་ཡོང་མཁན་ཅིག་ཙོགས་ཤིག་འོ་ཟུག་ཤིག་ཡོང་ང་ནོག། སོང་པ་སང་ན་ང་ཏང་བདེན་པ་ཨེ་ནི་སངས་རྒྱས་ཀྱི་སྐུ་གསུང་ཐུགས་ཀྱི་བྱིན་རླབས་པོ་འཇུག་མཁན་པོ་ཅིག་ང་ཏང་ལུས་ངག་ཡིད་གསུམ་པོ་ཁྱེར་ཏེ་ན་རང་བཞིན་གྱི་ཁོ་རང་བཟང་པོ་ཞིག་དང་ཨེ་ནི་ལ་རྒྱལ་ལ་གི་ནང་ཡོང་ཅེས་པོ་ཁྱེར་ཏེ་ན་ཁོ་རང་དངོས་པོའི་ཆོས་ཉིད་ཅིག་ཡིན་ནོག། ང་ཏང་སུ་ཅང་སུ་སང་ཅང་ཟེར་དགོས་ཤིག་མེད་ཀྱག། སོང་པ་སང་ན་ད་དེ་རིང་ང་ཏང་སློབ་ཚན་པོ་མདོར་བསྡུས་མདོར་བསྡུས་བཅོས་ཏེ་འོ་དེ་ཞུས་ཏེ་ཨེ་ནི་ངེད་ཅག་ཚང་མ་ལ་ཨེ་ནི་ག་ཁྱེར་ཏེ་ན་བདེ་མོ་བཅོས་ཏེ་གསན་ཅེས་སི་ངའི་རེ་བ་དང་སྨོན་ལམ་ཡིན། ཐུགས་རྗེ་ཆེ།